ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩܐ ܘܬܫܥܝܬܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ ܬܒܝܠܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܐܚܘܢܘ̈ܬܢ ܡܘܚܒ̈ܐ، ܫܠܡܐ ܕܡܪܢ ܥܡܘܟܘܢ. ܐܕܝܘܡ ܒܫܪܚ ܚܕ subject ܝܢ ܚܕ ܡܠܘܐܐ ܚܕܬܐ، ܘܒܗܡܙܡܚ ܘܒܟܝܕܚ ܩܐ ܐܚܘܢܘ̈ܬܢ ܦܪܣܒܝܬܪ̈ܝܐ ܘܐܘܢܓܠܝ̈ܐ، ܘܩܪܚ ܠܗܘܢ ܘܐܡܪܚ ܬܝܡܘܢ ܕܪܫܚ ܘܚܙܚ ܐܚܢܘܟܘܢ ܡܐܝܟܐ ܝܬܘܢ ܐܬܝܐ. ܘܐܗܐ ܡܠܘܐܐ ܥܒܝܕ ܠܝ ܡܢ ܒܬܪ ܕܪܫܐ ܥܡܗ ܘܫܩܠܬܐ ܘܝܗܒܠܬܐ ܥܡܗ، ܕܝܕܥܚ ܡܢܝ ܝܢܐ ܐܢܝ ܦܪܣܒܝܬܪ̈ܝܐ ܕܐܕܝܘܡ ܝܘܡܐ ܒܐܬܝܐ ܝܢܐ ܡܟܪܘܙܐ ܩܐ ܡܪܢ ܬܝܡܘܢ ܡܕܥܚ ܠܘܟܘܢ ܡܫܝܚܐ. ܣܒܒ ܗܘ ܐܢܫܐ ܕܒܥܝܬ ܝܕܥܬ ܠܗ، ܒܐܬܝܐ ܝܠܗ ܒܫܪܝܐ ܓܘ ܒܝܬܘܟ، ܓܪܓ ܝܕܥܬ ܡܢܝ ܝܠܗ، background ܕܝܗ، ܡܐܝܟܐ ܝܠܗ ܐܬܝܐ، ܡܢܝ ܝܢܐ ܐܒܗ̈ܐ. So ܡܢ ܕܐܝܐ ܒܝܕܥܚ ܠܗ ܒܪܢܫܐ. ܗܘܡܙܡ ܠܢ ܒܘܬ ܫܒܬܝ̈ܐ ܘܗܘܡܙܡ ܠܢ ܒܘܬ Jehovah Witness ܘܗܘܡܙܡ ܠܢ ܒܘܬ ܙܐ، ܒܘܬ ܦܢܛܩܘܣܛܝ̈ܐ. ܐܝܟ ܕܝܘܚ ܒܚܙܝܐ ܐܕܝܘܡ ܝܘܡܐ، ܪܒܐ ܡܢ ܥܕܬ̈ܐ ܕܒܩܪܝܐ ܝܢܐ ܓܢܗ ܐܘܢܓܠܝ̈ܐ، ܘܐܢܝ ܕܝܢܐ ܓܘ ܐܡܪܝܟܐ ܠܝܬ ܒܘܫ ܪܒܐ ܡܢܗ. ܐܝܬܠܢ ܙܘܕܐ ܡܢ 2000 different denominations ܝܢ ܥܕܬ̈ܐ ܕܩܪܝ ܠܗ ܓܢܗ. ܘܒܚܙܝܐ ܝܘܚ ܟܠܦ̈ܐ ܘܬܚܡܢܝܬ̈ܐ ܘܟܠ ܚܕ ܒܟܝܦܐ ܝܠܗ ܡܟܪܘܙܐ. ܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܕܝܢܐ ܩܪܝܗ ܦܪܣܒܝܬܪ̈ܝܐ ܓܢܗ، ܝܥܢܝ ܡܛܪܨܢ̈ܐ، مصلحين، ܘܐܢܝ ܕܝܢܐ ܒܩܪܝܐ ܓܢܗ ܚܡܫܝܢܝ̈ܐ ܦܢܛܩܘܣܛܝ̈ܐ، ܘܐܢܝ ܕܝܢܐ ܒܚܝܐ ܒܬ، ܒܐܡܪܐ ܒܩܪܝܐ ܝܢܐ ܓܢܗ ܥܕܬܐ ܫܠܝܚܝܬܐ، ܒܚܝܐ ܒܫܦܩܬ، ܘܐܚܘܢ̈ܐ ܘܐܚܘܢܘ̈ܬܐ ܡܥܡܕܢ̈ܐ ܘܐܘܢܓܠܝ̈ܐ، ܘܛܝܦ̈ܐ ܦܪ̈ܝܫܐ ܦܪ̈ܝܫܐ، ܐܢܝ ܕܝܢܐ ܝܘܡܐ ܠܝܘܡܐ ܒܙܝܕܐ ܡܢ ܒܬܪ ܦܘܪܫܘܢܝܐ ܕܬܚܡܢܝܬ̈ܐ. ܐܘܦ ܙܐ ܡܢ ܒܬܪ ܕܪܫܐ ܪܒܐ ܝܪܝܟܐ ܡܢ ܩܫܝܫ̈ܐ ܕܝܗܝ ܘܩܪܝܬܐ ܕܟܬܒ̈ܐ ܕܝܗܝ، ܐܢܝ ܕܝܢܐ ܐܚܘܢܘ̈ܬܐ ܡܘܚܒ̈ܐ، ܐܚܢܢ ܠܐ ܡܣܠܚ ܐܠܗ، ܐܠܐ ܡܘܬܒ ܠܢ ܐܗܐ ܟܬܒܐ ܩܕ ܡܨܚ ܦܪܡܝܚ ܡܢܝ ܝܢܐ ܐܢܝ ܐܢܫ̈ܐ ܘܡܐܝܟܐ ܐܬܐ ܠܗܘܢ ܘܕܐܟܝ ܐܬܐ ܠܗ ܘܕܐܟܝ ܫܘܪܐ ܠܗ ܥܕܬܐ، ܐܢܝ ܥܕܬ̈ܐ ܟܠܗ ܕܐܟܝ ܫܘܪܐ ܠܗܘܢ، especially ܥܕܬܐ ܕܦܪܣܒܝܬܪܝܐ ܐܝ ܕܝܢܐ ܕܦܠܛ ܠܗܘܢ ܡܢܗ ܐܘܢܓܠܝ̈ܐ ܕܝܢܐ ܩܪܝܐ ܐܕܝܘܡ ܝܘܡܐ ܐܘܢܓܠܝ̈ܐ، ܐܝܬܠܢ ܥܕܬܐ ܕܐܘܢܓܠܝ̈ܐ ܕܐܬܘܪ̈ܝܐ ܕܝܢܐ ܩܪܝܐ ܓܢܗ. ܡܦܫܡܢܬܐ ܝܠܗ ܐܚܘܢܘ̈ܬܝ، ܐܢ ܐܕܝܘܡ ܝܘܡܐ ܥܕܬܐ ܡܛܝܐ ܠܦܣܩܐ ܘܟܠܦ̈ܐ ܗܕܟܐ ܗܘܝ ܓܘܗ ܪܒܐ. ܝܠܗ ܡܩܘܚܬܐ ܕܚܫܐ ܡܢ ܠܒܐ ܪܒܐ ܦܫܝܡܐ ܥܠ ܕܐܢܝ ܒܢܘܢ̈ܐ ܕܦܠܛ ܠܗܘܢ ܡܢ ܥܕܬܐ ܘܚܫ ܠܗܘܢ ܪܚܩܐ ܡܢ ܝܡܐ ܕܝܗ ܐܝ ܕܝܗܘܐ ܥܕܬܐ ܫܠܝܚܝܬܐ. ܥܕܬܐ ܫܠܝܚܝܬܐ ܕܝܠܗ ܝܡܐ ܕܩܕܝܫ̈ܐ ܘܣܗܕ̈ܐ، ܐܢܝ ܕܝܗܒ ܠܗܘܢ ܕܡܐ ܕܩܕܠܝܗܝ ܒܘܬ ܚܛܪ ܕܟܬܒܐ ܩܕܝܫܐ ܘܗܡܙܡܢ ܕܐܠܗܐ. ܚܫܝܒܐ ܠܗܘܢ ܐܢܝ ܐܢܫ̈ܐ ܡܐܟ ܗܝܟ ܡܢܕܝ. ܘܐܕܝܘܡ ܝܘܡܐ ܟܐ ܚܙܚ ܠܗ ܐܘܦ ܙܐ ܐܠܝܗܝ ܗܡܙܡܝ، ܘܠܐܒܗ̈ܬܐ ܕܥܕܬܐ ܗܡܙܡܝ. ܝܠܗ ܡܩܘܚܬܐ ܕܡܙܕܥܬܐ ܕܐܡܪܚ ܘܝ، ܘܝ ܠܕܐܢܝ ܐܢܫ̈ܐ ܕܗܘܐ ܠܗܘܢ ܣܒܒ ܕܟܠܦܝ ܠܗ ܥܕܬܐ ܐܝܟ ܕܟܠܝܦܐ ܠܗܘܢ. ܘܝܠܗ ܡܩܘܚܬܐ ܕܚܫܐ ܘܦܫܡܬܐ ܐܢܝ ܕܦܘܠܝ ܠܗܘܢ ܘܛܘܘܠ ܠܗܘܢ ܦܫܟܐ ܥܠ ܠܒܫܬܐ ܕܡܪܢ ܘܩܡ ܦܠܝܐ ܠܗ ܡܢ ܒܬܪ ܡܪ ܠܘܬܪ ܘܚܒܪ̈ܘܬܐ ܘܟܠܒܝܢ ܘܟܪܠܣ ܪܣܠܙ ܘܐܢܝ ܐܚܪܢܐ ܡܠܦܢ̈ܐ ܕܝܗܝ. ܒܚܙܝܐ ܝܘܚ ܐܕܝܘܡ ܝܘܡܐ، ܝܘܡܐ ܠܝܘܡܐ ܒܚܙܝܐ ܝܘܚ ܥܕܬ̈ܐ ܦܠܛܐ ܝܢܐ ܒܫܡܢ̈ܐ ܦܪ̈ܝܫܐ ܦܪ̈ܝܫܐ، ܘܟܠܗ ܒܩܪܝܐ ܝܢܐ ܓܢܗ ܩܫܝܫ̈ܐ ܐܕܝܘܡ ܝܘܡܐ، ܘܟܠܗ ܝܢܐ ܐܦܣܩܘܦ̈ܐ، ܘܟܠܗ ܝܢܐ ܡܠܟ̈ܐ. ܘܡܢ ܕܐܝܐ ܒܬ ܐܬܚ ܐܘܪܚ ܓܘܗ ܕܦܠܛܚ ܠܗ ܚܙܚ ܝܢܐ ܟܠܗ ܡܠܟ̈ܐ، ܘܝܢܐ ܟܠܗ ܩܫܝܫ̈ܐ ܐܝܟ ܕܝܢܐ ܐܢܝ ܒܐܡܪܐ، ܘܝܢܐ ܟܠܗ ܦܪܝܩܐ ܝܢܐ ܐܚܟܝ ܒܗܝܡܢܘܬܐ ܕܣܦܬ̈ܐ، ܗܕܟܐ ܝܠܗ ܐܘܦ ܡܪܢ ܡܠܘܦܐ. ܐܝܐ ܟܠܗ ܒܬ ܐܬܚ ܒܐܘܪܚ ܓܘܗ. ܘܐܬܐ ܘܡܘܢܫܝ ܠܗܘܢ ܕܝܢܐ ܒܩܪܝܐ ܓܢܗ ܐܘܢܓܠܝ̈ܐ، ܝܥܢܝ ܓܘܓܐ ܝܢܐ ܠܗܡܙܡܢ ܕܐܠܗܐ ܘܚܙܚ ܠܗ ܦܘܠܚܢ̈ܐ ܕܝܗ ܘܡܠܦܢܘܬܐ ܕܝܗ ܪܒܐ ܪܚܩܐ ܝܠܗ ܡܢ ܐܘܢܓܠܝܘܢ. ܘܒܚܝܠܐ ܕܐܠܗܐ ܒܬ ܐܬܚ ܡܛܚ ܠܗ ܒܝܕܥܝܬܘܢ ܫܪܪܐ ܐܚܘܢܘ̈ܬܝ. ܡܢ ܗܕܟܐ ܒܗܝܒܝ ܝܘܚ ܐܢܐ ܐܚܘܢܘ̈ܬܢ ܐܕܝܘܡ ܝܘܡܐ ܫܡܥ ܠܗ ܩܠܐ ܕܡܪܢ ܒܟܝܕܘ ܝܠܗ ܕܥܪܝ ܠܟܣܠܗ ܓܘ ܚܦܩܬ ܥܕܬܐ ܫܠܝܚܝܬܐ. ܡܢ ܩܕܡ ܟܠ ܡܢܕܝ ܐܚܘܢܘ̈ܬܝ ܒܬ ܐܬܚ ܗܡܙܡܚ، ܚܙܚ ܕܐܟܝ ܩܡ ܠܗ ܡܪܬܝܢ ܠܘܬܪ ܕܝܗܘܐ ܚܕ ܪܒܢ ܐܘܓܘܣܛܝܢܝܐ، ܦܪܫ ܠܗ ܘܥܒܝܕܐ ܠܗ ܗܝ ܒܘܠܒܠܐ ܕܥܒܝܕܐ ܠܗ ܓܘ ܥܕܬܐ ܩܬܘܠܝܩܝܬܐ، ܘܡܘ ܝܗܘܐ ܣܒܒ ܕܝܗ. ܡܢܕܝ ܩܕܡܝܐ ܐܚܘܢܘ̈ܬܝ، ܗܘ ܣܒܒ ܩܕܡܝܐ ܕܦܪܫ ܠܗ ܘܩܡ ܠܗ ܡܪܬܝܢ ܠܘܬܪ ܝܗܘܐ ܫܘܠܛܢܘܬܐ ܕܦܘܦܐ ܕܪܘܡ. ܣܒܒ ܐܘܪܘܦܐ ܝܢ Europe ܥܕܢܗ ܦܪܝܫܬܐ ܝܗܘܐ ܠولايات ܝܗܘܐ ܢܦܠܬܐ، ܝܥܢܝ state ܝܗܘܐ. ܘܐܢܝ ܟܠܗ ܝܗܘܐ ܬܚܘܬ ܫܘܠܛܢܘܬܐ ܕܦܘܦ. ܘܡܢܗ ܟܠܗ ܕܝܪ̈ܝܐ ܕܝܗ، ܕܘܡܝܢܝܩܝ̈ܐ، Jesuit، ܝܥܢܝ ܝܫܘܥܝ̈ܐ ܩܪܐ ܠܗ ܓܢܗ. ܘܐܢܝ ܟܠܗ ܝܗܘܐ ܬܚܘܬ ܫܘܠܛܢܘܬܐ ܕܦܦܐ. ܘܐܢܝ ܝܗܘܐ ܐܢܫ̈ܐ ܕܛܟܣܐ ܘclergy ܕܝܗ ܕܒܝܩܐ ܝܗܘܐ ܒܐܝܕܗ ܐܘܦ ܫܘܠܛܢܐ ܝܥܢܝ ܚܘܟܡܐ. ܐܘܦ ܓܘ ܚܘܟܡܐ ܥܒܝܪܐ ܓܘ government. ܘܘܝ ܠܕܗܘ ܐܢܫܐ ܕܩܐܡ ܕܪܩܘܒܠ ܕܛܟܣܐ ܕܥܕܬܐ ܒܕܗܝ ܥܕܢܐ، ܣܒܒ ܐܢܝ ܒܐܝܕܗ ܗܘܐ government. ܝܫܩܠܝ ܗܘܘ ܠܗ ܘܝܣܦܝ ܗܘܘ ܠܗ ܠܚܘܟܡܐ ܩܕ ܦܐܫ ܗܘܐ ܕܝܢܐ ܠܬܠܩܐ. So ܚܙܐ ܠܢ ܗܘ ܡܢܕܝ ܩܕܡܝܐ ܫܘܠܛܢܘܬܐ ܕܦܦܐ ܠܐܟܐ، ܕܝܠܗ ܕܚܫܒܝ ܠܗ ܐܘܢ ܝܠܗ ܪܫܐ ܕܟܠܗ، ܘܝܠܗ ܕܠܐ ܚܠܛܐ، ܘܟܠ ܡܢܕܝ ܕܐܡܪ ܝܠܗ ܡܢ ܐܠܗܐ. ܐܘܢ ܓܪܓ ܗܘܐ ܗܕܟܐ، ܐܚܟܝ ܝܠܗ ܒܪܢܫܐ ܐܝܬ ܠܗ ܙܒܘܢܝܬ̈ܐ. ܐܚܢܢ ܒܚܙܝܐ ܝܘܚ ܢܒܝ̈ܐ ܒܓܢܗ ܐܝܬ ܗܘܐ ܠܗܘܢ ܙܒܘܢܝܬ̈ܐ ܟܡܐ ܒܘܫ ܪܒܐ. ܐܢܝ pope ܝܢ ܦܛܪܝܪܟܐ ܝܢ ܐܦܣܩܘܦܐ. ܡܢ ܗܕܟܐ ܡܘ ܥܒܕ ܠܗ ܦܘܦܐ ܕܪܘܡ ܡܢܕܝ ܩܕܡܝܐ؟ ܐܝܓܗ ܕܚܙܐ ܠܗ ܫܘܠܐ ܕܚܘܟܡܐ ܡܢܬܘܝܐ ܝܠܗ ܗܕܟܐ، ܫܠܝܓܐ ܠܗ ܟܠܗ ܐܢܝ ܐܦܣܩܘܦ̈ܐ ܕܝܗ، ܕܝܗܘܐ ܐܚܟܝ ܝܗܡܙܡܝ ܗܘܘ ܒܕܝܢܐ، ܘܡܘܬܒ ܠܗ ܐܢܝ ܐܦܣܩܘܦ̈ܐ ܕܓܡܥܝ ܒܝܢ ܕܝܢܐ ܘܐܘܡܬܢܝܘܬܐ ܝܢ nationality. ܐܘܦ ܙܐ ܒܥܕܢܗ ܐܡܦܪܛܘܪ ܗܢܪܝ ܕܐܪܒܥܐ، ܐܝܓܗ ܕܩܡ ܠܗ ܕܪܩܘܒܠ ܕpope، ܩܡ ܡܚܪܡܝ ܠܗ، ܘܡܚܪܡܬܐ ܝܥܢܝ ܦܝܫ ܠܗ ܪܘܦܐ ܩܡ ܬܪܥܐ. ܡܘ ܥܒܕ ܠܗ ܐܘ ܐܡܦܪܛܘܪ؟ ܫܩܕ ܠܗ ܐܘ ܐܡܦܪܛܘܪ ܙܠܝܡܐ، ܘܚܫ ܠܗ ܠܛܘܪ̈ܢܐ ܒܕܗܘ ܬܠܓܐ ܩܪܝܪܐ، ܒܐܩܠܬ̈ܐ ܐܘܢ ܘܒܟܬܗ ܘܒܢܘܢ̈ܗ، ܘܗܠ ܐܝܓܗ ܕܡܛܝܪܐ ܠܩܨܪܐ ܕܝܗܘܐ ܝܬܝܒܐ ܓܘܗ ܦܘܦܐ ܕܪܘܡ، ܟܠܐ ܠܗ ܩܡ ܐܡܦܪܛܘܪ ܘܩܡ ܩܨܪܐ، ܟܠܐ ܠܗ ܐܘ ܐܡܦܪܛܘܪ ܩܡ ܕܗܘ ܩܨܪܐ ܚܦܝܝܐ، ܘܠܒܝܫܐ ܠܒܝܫܬܐ ܕܣܩܐ ܕܦܫܡܬܐ. ܗܘܐ ܠܗ ܥܠ ܕܗܝ ܐܗܘܠ ܬܪܝ ܝܘܡܢ̈ܐ ܬܚܘܬ ܩܪܬܐ ܗܠ ܐܝܓܗ ܕܩܕܝܫܘܬܐ ܕܦܘܦܐ ܕܪܘܡ ܩܒܠ ܠܗ ܕܥܒܪ ܘܡܪܡ ܠܗ ܚܪܡܐ ܡܢܗ. ܐܘܐ ܗܢܪܝ ܕܐܪܒܥܐ ܝܠܗ، ܩܪܝܬܘܢ ܬܫܥܝܬܐ. ܐܝܬ ܗܘܐ ܒܥܕܢܗ ܕܘܪܐ ܕ14، ܦܠܛ ܗܘܐ ܠܗ ܚܕ ܫܡܐ ܝܗܘܐ John Huss، ܒܦܠܓܐ ܕܝܘܪܘܦ ܝܗܘܐ، ܐܘܢ ܕܩܪܐ ܠܗ ܒܚܝܘܬܐ ܕܚܐܪܘܬܐ. ܡܘ ܥܒܕ ܠܗܘܢ ܠܗ؟ ܘܦܘܠܛ ܠܗ ܟܬܒܐ ܫܡܗ ܢܡܘܣܐ ܕܡܫܝܚܐ، ܝܥܢܝ ܕܚܐܪܘܬܐ. ܐܘܐ ܩܕܡ ܕܡܪܬܝܢ ܠܘܬܪ ܐܬܝ ܗܘܐ. ܘܐܡܝܪܗ ܐܝܬ ܠܗ ܗܩܘܬܐ ܠܡܫܝܚܝܐ ܕܠܐ ܥܒܪ ܬܚܘܬ ܡܫܬܡܥܢܘܬܐ ܕpope، ܐܝܓܗ ܕܝܠܗ ܥܒܪܐ ܥܠ ܢܡܘܣܐ ܕܡܫܝܚܐ. ܐܘܦ ܙܐ ܣܪܘ ܠܗ ܠܗܩܘܬܐ ܕpope ܓܘ ܫܩܠܬܐ ܕܡܥܨܪ̈ܐ ܡܢ ܐܢܓܠܣܢܝ̈ܐ. Right away ܡܘ ܥܒܕ ܠܗܘܢ؟ ܥܒܕ ܠܗܘܢ ܟܢܘܫܬܐ ܫܢܬܐ ܕ1414، ܘܚܟܡ ܠܗܘܢ ܐܠܗ ܘܩܡ ܡܩܕܝ ܠܗ ܚܝܐ، ܘܩܡ ܐܣܝܪܝ ܠܗ ܒܚܕ ܣܬܘܢܐ ܕܩܝܣܐ، ܒܦܠܓܐ ܕܚܕ ܓܙܘܪܬܐ ܕܢܗܪܐ، ܘܩܡ ܡܩܕܝ ܠܗ ܩܡ ܥܝܢܐ ܕܟܠܗ ܒܠܒܫܝܬ̈ܐ، ܘܪܦܝ ܠܗܘܢ ܩܛܡܐ ܕܝܗ ܓܘ ܢܗܪܐ، ܘܩܕ ܗܝܟ ܚܕ ܠܐ ܡܩܕܫ ܗܘܐ ܠܗ ܝܢ ܫܩܠܝ ܗܘܐ ܛܡܪܝ ܗܘܐ ܠܗ. ܡܓܕ ܝܗܘܐ ܐܝܬ ܗܘܐ ܚܕ ܪܒܢ ܣܦܘܢܪܘܠ ܡܢ ܡܕܝܢܬܐ ܕܦܠܘܪܢܣ ܒܐܝܛܠܝܐ، ܐܡܝܪ ܗܘܐ ܠܗ ܥܒܝܕ ܠܗܘܢ ܥܕܬܐ ܕܡܫܝܚܐ ܠܟܣܐ ܕܝܗ ܡܢ ܕܗܒܐ. ܐܝܢܐ ܐܢܝ ܟܗܢ̈ܐ ܕܝܗ ܘܡܗܘܡܢ̈ܐ ܕܝܗ ܗܘܐ ܠܗܘܢ ܡܩܝܣܐ، ܝܥܢܝ ܡܘ؟ ܝܥܢܝ ܗܘܐ ܠܗܘܢ ܡܢܕܝܢ̈ܐ ܡܢ ܕܗܒܐ، ܘܗܝܡܢܘܬܢ ܗܘܐ ܠܗ ܕܩܝܣܐ ܕܥܩܕܐ، ܕܠܐ ܟܠܝ ܩܡ ܗܝܟ ܡܢܕܝ. ܐܘܦ ܐܘܐ ܩܡ ܠܗ ܕܪܩܘܒܠܗ ܘܗܘܡܙܡ ܠܗ ܒܣ ܕܚܪܒܐ ܕclergy، ܝܥܢܝ ܟܠܝܪܘܣ ܕܝܗܘܐ ܒܥܕܢܐ، ܝܥܢܝ ܟܗܢ̈ܐ ܝܗܘܐ، ܫܡܫ̈ܐ ܝܗܘܐ، cardinals ܝܗܘܐ، ܘPope ܐܠܟܣܢܕܪܘܣ ܕܐܫܬܐ، ܗܘ ܕܝܠܗ ܡܕܥܝܐ ܠܗ ܟܠ scholars ܝܗܘܐ، ܣܒܒ ܒܝܕܥܝܐ ܝܗܘܐ ܡܪܐ ܐܗܐ Pope ܢܦܝܠܐ ܝܗܘܐ ܬܚܘܬ ܪܒܐ ܫܗܘܬܝܬ̈ܐ، ܘܡܢ ܣܒܒ ܕܐܗܐ ܕܪܩܘܒܠܘܬܐ ܕܩܝܡ ܠܗ ܕܪܩܘܒܠ ܕܗܘ Pope ܐܠܟܣܢܕܪܘܣ، ܘܬܪܝ ܡܢ ܚܒܪ̈ܘܬܐ ܪ̈ܒܢܐ، ܫܢܬܐ ܕ1498، ܦܝܫܠܗ ܬܘܢܕܠܐ ܒܚܘܠܐ، ܩܡ ܚܢܩܝ ܠܗ ܘܚܪܬܐ ܩܡ ܡܩܕܝ ܠܗܘܢ ܦܓܪܗ ܘܩܡ ܪܦܝ ܠܗܘܢ ܩܛܡܐ ܓܘ ܢܗܪܐ. ܐܝܬ ܗܘܐ ܒܥܕܢܬܐ ܐܚܘܢܘ̈ܬܝ، ܪܗܘܡ ܐܝܬ ܗܘܐ ܠܗ ܬܠܬܐ ܦܦܘ̈ܬܐ، ܝܥܢܝ ܬܠܬܐ ܦܦ̈ܐ. ܘܚܕ ܡܢܗ ܝܗܘܐ ܒܢܕܝܟܬܘܣ ܕ13. ܗܘ ܫܩܠ ܠܗ ܠܟܘܪܣܝܐ ܕPope ܫܢܬܐ ܕ1394. ܚܪܬܐ ܐܬܐ ܠܗ ܒܬܪܗ ܓܝܘܪܓܝܣ ܝܢ ܓܪܝܓܘܪܝܘܣ ܬܪܝܢܐ ܫܢܬܐ ܕ1406. ܐܘܦ ܗܘ ܡܘܬܒ ܠܗ ܓܢܗ ܕܗܘܐ ܦܦܐ ܩܐ ܪܗܘܡ، ܘܗܠܐ ܒܢܕܝܟܬܘܣ ܚܕܬܐ ܝܗܘܐ. ܘܫܢܬܐ ܕ1410 ܡܘܬܒ ܠܗ ܝܘܚܢܢ ܬܪܝܢܐ ܐܘܦ ܗܘ Pope ܓܢܗ، ܗܘܐ ܠܗܘܢ ܬܠܬܐ. ܘܐܝܬ ܗܘܐ ܘܩܝܡ ܠܗ ܗܘܐ ܠܗ ܪܒܐ ܫܠܦܐ ܒܕܗܝ ܥܕܢܐ، ܚܕ ܡܚܪܘܡܐ ܝܗܘܐ ܗܘ ܐܚܪܢܐ، ܘܦܝܫ ܠܗ ܗܕܟܐ، ܘܩܝܡ ܠܗ ܥܒܕ ܠܗ ܟܢܘܫܬܐ ܫܢܬܐ ܕ1414، ܒܪܫܢܘܬܐ ܕPope ܝܘܚܢܢ، John، ܗܘ ܕ he refused ܕܪܦܝ ܗܘܐ resignation ܕܝܗ، ܝܥܢܝ ܥܠ ܟܘܪܣܝܐ، ܐܠܐ ܡܢ ܒܬܪ ܕܐܢܝ ܬܪܝ ܐܚܪ̈ܢܐ ܕܪܦܝ ܗܘܐ، ܩܡ ܡܘܬܒ ܠܗܘܢ ܐܠܗ ܗܘܐ ܠܗ ܡܪܐ ܓܢܗܐ ܓܘ ܕܐܗܐ ܟܢܘܫܬܐ ܕܚܡܫܝ، ܘܡܘܬܒ ܠܗܘܢ ܐܠܗ ܕܗܘ ܣܪܝܒܗ ܝܠܗ ܚܝܘܬܐ ܐܒܕܝܢܝܬܐ ܘܩܝܡܬܐ ܕܦܓܪ̈ܢܐ ܘܚܝܬܐ ܕܓܢܐ. Pope ܣܟܣܝܬܘܣ ܕܐܪܒܥܐ ܕ1471، ܗܘ ܕܝܗܘܐ ܡܚܒܢܐ ܕܙܘܙܐ ܘܢܦܝܠܐ ܝܗܘܐ ܒܬܪ ܫܗܘܬܝܬ̈ܐ ܐܘܦ ܗܘ. ܘܐܝܐ ܟܠܗ ܡܙܒܛܐ ܐܚܘܢܘ̈ܬܝ ܚܪܘܬܐ ܕclergy ܕܗܝ ܥܕܢܐ ܕܝܗܘܐ ܥܒܪܬܐ ܓܘ ܥܕܬܐ ܩܬܘܠܝܩܝܬܐ. ܘܠܕܪܓܐ ܕܟܗܢܘܬܐ ܐܝ ܕܝܗܘܐ ܦܝܫܬܐ ܪܒܐ ܣܢܝܐ ܒܫܩܠܬܗ ܒܫܘܠܛܢܐ ܘܒܟܣܦܐ ܙܘܙܢܝܐ. ܡܢ ܗܕܟܐ ܚܫ ܠܗܘܢ ܪܒܐ ܕܢܦܠ ܠܗܘܢ ܒܬܪ ܕܐܢܝ ܕܪ̈ܓܐ ܕܫܩܠܝ ܠܗܘܢ ܒܐܘܪ̈ܚܬܐ ܕܙܘܙܐ ܘܪܫܘܬ. ܘܥܒܪܗ ܐܝܐ heresy ܣܝܡܘܢܝܬܐ، البدعة السيمونية، ܣܝܡܘܢ ܚܪܫܟܪ ܒܫܩܠ ܗܘܐ ܡܘܗܒܬܐ ܕܐܠܗܐ ܒܙܘܙܐ، ܥܒܪܗ ܡܢܕܪܫ ܓܘ ܥܕܬܐ ܩܬܘܠܝܩܝܬܐ، ܘܗܘܐ ܠܗ ܫܩܠܬܐ ܕܟܗܢܘܬܐ ܓܘ ܥܕܬܐ ܒܙܘܙ̈ܐ. ܩܐ ܕܐܢܝ ܒܢܘܢ̈ܐ ܕܓܘܪ̈ܢܐ ܘܡܪ̈ܐ ܕܙܘܙܐ. ܐܝܢܐ ܕܒܚܬܐ ܕܓܢܗ ܝܗܘܐ ܚܕ ܣܬܪܐ ܛܫܐ ܗܘܐ ܠܗ ܓܢܗ ܚܘܬܗ. ܐܝܢܐ ܣܛܢܐ ܡܨܝ ܠܗ ܡܥܒܪ ܪܫܢܘܬܐ ܕܐܢܝ ܥܬܝܪ̈ܐ ܓܘ ܟܗܢܘܬܐ ܕܚܠܡܬܟܪܘܬܐ ܕܥܕܬܐ. ܗܕܝܐ ܝܕܥ ܠܢ ܡܢܕܝ ܩܕܡܝܐ ܝܗܘܐ ܫܘܠܛܢܘܬܐ ܕPope، ܘܡܢܕܝ ܬܪܝ ܝܗܘܐ ܚܪܒܐ ܕclergy، ܕܝܗܘܐ ܪܒܐ ܚܪܘܬܐ، ܐܝܬ ܗܘܐ ܪܒܐ ܚܪܒܐ ܓܘ ܢܦܝܠܐ ܗܘܐ ܒܬܪ ܙܘܙ̈ܐ ܘܕܗܒܐ ܘܫܘܗܪܐ ܘܪܡܘܬܐ. ܚܪܬܐ ܡܢܕܝ ܬܠܬܐ ܕܥܒܝܕ ܠܗ، ܗܘܐ ܠܗ ܣܒܒ ܩܐ ܕܐܗܐ ܫܠܦܐ ܝܗܘܐ ܢܙܢܘܬܐ ܘܚܫܝܡܘܬܐ ܕܛܝܦܐ. ܣܒܒ ܐܢܫ̈ܐ ܘܟܗܢ̈ܐ ܠܝܬ ܗܘܐ ܠܗܘܢ ܥܕܢܐ ܐܚܪܢܐ، ܪܘܦܝ ܗܘܐ ܠܗܘܢ ܐܝܕܐ ܡܢ ܡܠܦܬܐ ܘܢܦܝܠܐ ܝܗܘܐ ܒܬܪ ܡܢܕܝܢ̈ܐ ܐܚܪ̈ܢܐ. ܘܐܢܝ ܐܢܫ̈ܐ ܡܣܟܢ̈ܐ ܝܗܘܘ. ܘܪܒܐ ܡܢ ܛܟܣܝ̈ܐ ܒܠܫܢܐ ܠܬܝܢܝܐ، ܗܘ ܕܠܐ ܦܪܡ ܗܘܐ ܠܗ ܘܠܐ ܫܡܥ ܗܘܐ ܠܗ. ܘܐܗܐ ܛܝܦܐ ܣܢܝܩܐ ܝܗܘܐ ܠܛܘܦܣ̈ܐ ܘܩܕܝܫ̈ܐ ܓܘ ܕܗܝ ܥܕܬܐ ܒܕܗܝ ܥܕܢܐ، ܘܒܨܘܪܘܬܐ ܕܪܘܚܢܝܘܬܐ ܘܕܪܫܐ ܘܚܫܝܡܘܬܐ ܘܡܚܒܬܐ ܕܚܪ̈ܫܐ ܘܦܘܠܚܢܐ ܕܚܪ̈ܫܐ. ܡܢ ܣܒܒ ܚܫܝܡܘܬܐ ܕܐܗܐ ܛܝܦܐ ܕܠܐ ܝܕܥܝ ܗܘܘ ܗܝܟ ܡܢܕܝ ܒܘܬ ܚܝܘܬܐ ܕܡܫܝܚܐ، ܗܘܐ ܠܗ ܚܕ ܡܢ ܣܒܒ̈ܐ ܕܫܠܦܐ. ܐܝ ܕܐܡܪܢ ܗܘ reason ܬܠܬܐ ܕܝܗܘܐ ܢܙܢܘܬܐ ܕܐܗܐ ܛܝܦܐ ܘܚܫܝܡܘܬܐ ܕܠܐ ܝܕܥܝ ܗܘܘ ܠܗ ܟܬܒܐ ܩܕܝܫܐ ܘܠܝܬ ܗܘܐ ܚܕ ܕܡܠܦ ܗܘܐ ܠܗ، ܡܢ ܣܒܒ clergy ܗܝ ܥܕܢܐ ܒܠܝܓܐ ܝܗܘܐ ܒܓܢܗ. ܕܐܪܒܥܐ ܝܗܘܐ ܪܘܚܐ ܐܘܡܬܢܝܬܐ. ܐܢܝ ܕܝܗܘܐ ܝܕܥܚ ܪܒܐ ܐܟܪ̈ܐ ܒܥܕܢܐ ܐܢܝ ܟܠܗ ܐܟܪ̈ܐ ܝܗܘܘ، ܝܥܢܝ فلاحين ܝܗܘܘ، farmers ܝܗܘܘ. ܢܦܝܠܐ ܝܗܘܘ ܬܚܘܬ ܚܕ ܫܘܠܛܢܘܬܐ ܕܙܠܘܡܝܐ ܕܡܪ̈ܘܬܐ ܕܐܪ̈ܥܬܐ ܕܝܗܘܐ ܐܢܝ ܩܪܚ ܠܗܘܢ ܐܚܢܢ الإقطاعيين. ܐܢܝ ܕܝܗܘܐ ܙܠܡܝ ܗܘܘ ܠܕܐܢܝ ܐܟܪ̈ܐ ܡܣܟܢ̈ܐ، ܟܠܗ ܦܘܠܚܢ̈ܐ ܘclergy ܕܝܗ. ܘܠܐ ܒܣ ܐܝܐ ܡܢ ܙܠܘܡܝܐ ܕܐܟܪ̈ܐ، ܐܠܐ ܐܘܦ ܫܘܠܛܢܘܬܐ ܕܒܒܘ̈ܬܐ ܝܗܘܐ ܩܝܡܐ ܒܥܕܢܗ، ܐܢܝ popes ܕܝܗ ܬܪܝ ܬܠܬܐ ܥܕܢܐ ܐܝܬ ܗܘܐ ܠܗܘܢ ܒܕܗܝ ܥܕܢܐ. ܘܚܪܒܐ ܕclergy ܕܝܗ ܢܦܝܠܐ ܓܘܗ، ܘܐܘܦ ܐܝܐ ܥܒܕ ܠܗ ܪܒܐ ܟܪ ܐܠܗ، ܘܪܘܚܐ ܕܐܘܡܬܢܝܘܬܐ ܕܝܗ ܐܝ ܕܝܗܘܐ ܓܘ German ܘEngland ܘFrance، ܐܝܢ ܕܗܘܐ ܠܗ ܣܒܒ ܫܪܝܬܐ ܕrevolution ܕܐܟܪ̈ܐ ܕفلاحين، ܝܥܢܝ ثورة الفلاحين. ܘܐܝܐ they took advantage ܒܝܘܡܢ̈ܐ ܘܥܒܝܕܐ ܠܗܘܢ استغلال ܐܢܝ ܪܫܢܘܬܐ ܕܦܪܣܒܝܬܪܝܐ، ܐܝܓܗ ܕܫܘܪܐ ܠܗ ܥܕܢܐ ܕܡܟܪܙܬܐ ܕܝܗ. ܡܢܕܝ ܕܚܡܫܐ ܝܗܘܐ ܫܛܪܐ ܕܦܘܚܠܐ، صكوك الغفران، check of forgiveness. ܘܐܗܐ check of forgiveness ܒܢܝܬܐ ܝܠܗ ܠܬܪܝ ܬܘܕܝܬ̈ܐ ܩܕ ܦܝܫܐ ܛܘܡܦܘܚܠܐ. ܝܗܘܐ ܡܪ̈ܓܢܝܬܐ ܕܩܕܝܫ̈ܐ، ܝܥܢܝ ذخائر ܕܩܕܝܫ̈ܐ، ܘpurgatory، المطاهر، ܝܥܢܝ ܕܟܝܬܐ، ܡܕܟܝܬܐ. ܓܘܓ ܚܕ ܡܢܗ، ܡܪ̈ܓܢܝܬܐ ܕܩܕܝܫ̈ܐ ܘܚܫܬܐ ܘܬ زيارة ܠܡܪ̈ܓܢܝܬܐ ܕܩܕܝܫ̈ܐ ܒܚܫܒܐ ܝܢܐ ܩܬܘܠܝܩܝ̈ܐ، ܐܢܝ ܩܕܝܫ̈ܐ ܕܥܒܝܕ ܠܗܘܢ ܐܢܝ ܦܘܠܚܢ̈ܐ ܛܒ̈ܐ ܘܓܘܪ̈ܐ ܓܘ ܚܝܘܬܝܗܝ، ܡܠܝܢܬܐ ܝܠܗ ܩܐܠܝܗܝ ܕܦܝܫܝ ܡܢܝܗܝ ܦܘܠܚܢ̈ܐ ܐܚܪ̈ܢܐ ܛܒ̈ܐ ܕܝܢܐ ܦܝܫܐ ܡܢ ܩܕܝܫ̈ܐ. ܐܢܝ ܕܩܪܐ ܠܗܘܢ ܙܘܕܘܢܝܐ ܕܩܕܝܫ̈ܐ، ܝܥܢܝ ܡܢܕܝ ܕܝܠܗ ܙܝܕܐ ܡܢ ܩܕܝܫ̈ܐ، ܡܢ ܦܘܠܚܢ̈ܐ ܛܒ̈ܐ ܓܘ ܚܝܘܬܐ. ܪܡܘܝܬܘܢ ܐܚܘܢܘ̈ܬܝ، ܫܒܘܩ ܡܢ ܦܓܪܐ ܘܓܪ̈ܡܐ ܕܝܢܐ ܬܡܐ، ܒܣ ܐܝܓܗ ܕܝܢܐ ܒܚܫܐ ܥܒܕܐ زيارة ܠܚܕ مزار ܕܩܕܝܫܐ، ܐܝܓܗ ܕܒܚܫܐ ܒܐܡܪܐ ܝܢܐ ܡܢ ܣܒܒ ܐܗܐ ܩܕܝܫܐ ܟܠܗ ܚܝܘܬܗ ܦܠܝܚܐ ܝܠܗ ܛܒܬܐ، so ܐܝܬ ܠܗ ܙܘܕܘܢܝܐ ܓܘ ܚܝܘܬܗ، ܝܥܢܝ ܡܢܕܝ ܙܝܕܐ ܡܢ ܛܒܬܐ. ܘܐܢܝ ܟܐ ܩܪܐ ܠܗܘܢ ܐܢܝ ܡܪ̈ܓܢܝܬܐ ܛܒ̈ܐ، ܟܐ ܡܬܝ ܗܘܘ ܠܗܘܢ ܓܘ ܥܕܬܐ، ܘܡܢ ܗܩܘܬܐ ܕܥܕܬܐ ܝܗܘܐ ܐܚܟܝ ܕܦܠܚܐ ܗܘܐ ܒܝܕ ܕܐܢܝ ܡܢܕܝܢ̈ܐ ܩܐ ܕܐܢܝ ܕܝܗܘܘ ܣܢܝܩܐ. ܐܠܐ ܒܫܪܛ ܝܫܒܩܝ ܗܘܘ ܠܗܘܢ ܦܠܚܝ ܗܘܘ ܒܝܗ، ܝܥܢܝ ܐܬܝ ܗܘܘ ܥܒܕܝ ܗܘܘ زيارة، ܕܝܗܒܝ ܗܘܘ ܚܕ ܡܢܝܢܐ ܡܢ ܙܘܙ̈ܐ ܩܐ ܥܕܬܐ. ܡܢ ܗܕܟܐ ܒܥܕܢܗ ܗܘܐ ܠܗ ܪܒܐ challenges between ܡܠܟ̈ܐ، ܡܢܝ ܓܡܥ ܒܘܫ ܪܒܐ ܡܢ ܕܐܢܝ ܦܓܪܐ ܕܩܕܝܫ̈ܐ ܘܡܢܕܝܢ̈ܐ ܕܝܗ ܕܝܢܐ ܚܝܐ ܒܝܗ، ܘܡܠܦܢܘܬܐ ܕܝܗ ܘܟܬܒܐ ܕܝܗ ܘܩܠܡܐ ܕܝܗ ܘܓܘܠܗ. ܗܘܐ ܠܗ ܪܒܐ challenges between ܡܠܟܐ ܦܪܝܕܪܝܟ ܬܠܝܬܝܐ ܘܡܠܟܐ ܣܟܣܘܢܝܐ، ܗܘ ܕܓܡܥ ܠܗ ܓܘ cathedral ܕWittenberg ܙܘܕܐ ܡܢ 17,000 ܡܢ ܩܛܥ̈ܐ ܕܓܪ̈ܡܐ ܘܠܒܫܝܬ̈ܐ ܘܡܢܕܝܢ̈ܐ personal ܕܩܕܝܫ̈ܐ. ܘܐܢܝ ܡܘܕܝ ܥܒܕܝ؟ ܐܢܝ ܓܪ̈ܡܐ، ܐܢܝ ܐܝܓܗ ܕܐܙܠ ܓܘ purgatory، ܝܥܢܝ ܐܝܓܗ ܕܒܬܪ ܕܡܐܬ ܐܢܫܐ ܒܬ ܐܬܚ ܗܡܙܡܚ ܒܣ purgatory ܡܘܕܝ ܝܠܗ، ܝܠܗ ܚܕ ܕܘܟܬܐ ܒܝܢ ܦܪܕܝܣܐ ܘܫܝܘܠ. ܐܢ ܐܢܫ̈ܐ ܕܝܢܐ ܚܕܟܐ ܣܢܝܩܐ، ܩܕܝܫ̈ܐ، ܝܥܢܝ ܚܕ، ܝܢܐ ܐܢܫ̈ܐ ܟܪ̈ܣܛܝܢܐ، ܝܢܐ ܚܕܟܐ ܒܨܘܪܐ ܝܢܐ ܒܡܢܕܝܢ̈ܐ ܕܠܐ ܝܢܐ ܡܘܟܡܠܐ ܘܡܝܬ ܠܗܘܢ ܘܩܡ ܬܘܒܝ ܗܘܘ، ܝܢ ܕܣܩܝ ܡܟܡܠܝ ܠܗ ܬܡܐ. ܐܢܝ ܡܢܕܝܢ̈ܐ ܕܝܢܐ ܓܡܘܥܐ ܕܩܕܝܫ̈ܐ ܡܘܕܝ ܥܒܕܝ ܗܘܘ؟ ܒܐܡܪܐ ܐܢܝ ܟܐ ܡܪܚܩܝ ܗܘܘ، ܝܥܢܝ ܐܝܬ ܗܘܐ ܠܗܘܢ certain credit percentage، ܟܐ ܡܪܚܩܝ ܗܘܘ ܠܘܟ ܡܢ ܢܘܪܐ ܕpurgatory، ܩܕ ܬܡܐ ܠܐ ܓܢܓܪܬ ܪܒܐ، ܗܘܝܐ ܩܐ ܚܕ، ܝܥܢܝ instead of ܕܥܒܪܬ ܓܘ purgatory ܩܕ ܓܘ ܕܟܝܬܐ، ܩܐ ܚܕ ܝܪܚܐ ܒܓܢܓܪܬ ܓܘ ܢܘܪܐ ܘܚܪܬܐ ܦܠܛܬ ܡܢ ܬܡܐ ܕܥܒܪܬ ܦܪܕܝܣܐ، ܬܡܐ ܒܬܪ ܕܓܡܥܬ ܠܗܘܢ، ܐܝܬ ܠܗܘܢ زيارة ܐܢܝ ܡܢܕܝܢ̈ܐ ܘܓܡܥܬ ܠܗܘܢ ܝܗܒܬ ܚܕܟܡܐ ܡܢ ܙܘܙ̈ܘܟ، ܡܨܦ ܠܗ ܝܠܗ ܙܘܙ̈ܐ ܓܪܓ ܝܗܒܬ. ܦܝܫܝ ܦܘܚܠܐ. مثلا instead of ܕܥܒܪܬ ܩܐ ܚܕ ܝܪܚܐ، ܒܬ ܥܒܪܬ ܩܐ 15 ܝܘܡܢ̈ܐ. So ܗܕܟܐ ܝܗܘܐ. ܘܚܪܬܐ ܐܝܬ ܗܘܐ ܠܗܘܢ ܡܢܕܝ ܬܪܝ، ܐܝܬ ܗܘܐ ܠܗܘܢ purgatory، عقيدة ܬܘܕܝܬܐ ܕpurgatory، المطاهر، المطهر ܝܥܢܝ ܩܪܐ ܠܗ. ܝܠܗ ܕܓܡܥܝ ܓܢܬ̈ܐ ܕܟܠ ܕܐܢܝ ܕܝܢܐ ܫܘܢܝܐ ܡܐܟܐ، ܛܘܪܝ ܟܠܗ ܐܢܝ ܓܘ ܢܘܪܐ ܕpurgatory، ܝܥܢܝ ܓܘ ܢܘܪܐ ܕمطهر. ܩܡܘܕܝ؟ ܦܝܫܝ ܕܘܟܝܐ ܡܢ ܚܛܝܬ̈ܐ ܘܡܢܕܝ ܕܝܢܐ ܥܒܝܕܐ ܒܢܙܢܘܬܐ، ܘܟܠ ܓܢܐ ܒܬ ܥܒܪܐ ܬܡܐ ܩܐ ܚܕ ܥܕܢܐ ܕܠܚܡܬܐ ܝܠܗ ܟܡܐ ܚܛܝܬ̈ܐ ܐܝܬ ܠܗ. ܐܬܝ ܠܗ ܥܒܝܕܗ. ܦܐ ܗܘ ܒܪܢܫܐ ܕܐܝܬ ܠܗ ܚܛܝܬ̈ܐ ܪܒܐ ܦܐܫ ܒܘܫ ܪܒܐ ܪܚܬܐ، ܘܕܐܝܬ ܠܗ ܚܕܟܐ ܚܕܟܐ، ܘܗܕܟܐ ܝܠܗ. ܐܝܢܐ ܩܕܝܫ̈ܐ ܕܝܫܢܝ ܗܘܘ ܡܐܟܐ، ܐܢܝ ܠܐ ܥܒܪܝ ܓܘ purgatory، ܐܢܝ ܥܒܪܝ ܓܘ ܢܘܪܐ ܘܦܠܛܝ ܗܝܟ ܡܢܕܝ ܠܐ ܒܝܗ، ܣܒܒ ܝܗܘܐ ܕܠܐ ܠܘܡܐ. ܗܘ ܒܪܢܫܐ ܕܫܩܠ ܗܘܐ ܫܛܪܐ ܕܦܘܚܠܐ، ܝܐܡܪܝ ܠܗ صك الغفران، ܐܢܝ ܕܝܗܘܐ ܕܫܩܠܬ ܗܘܐ ܠܗ ܨܓܐ ܕغفران، ܕܥܒܕܬ ܗܘܐ زيارات، ܚܙܐ ܠܘܟ ܐܝܟ ܓܪ̈ܡܐ ܕܩܕܝܫ̈ܐ، ܒܓܡܥܬ ܗܘܐ ܠܗܘܢ، ܒܓܡܥܬ ܗܘܐ ܓܘ، ܒܬ ܐܙܠܬ ܗܘܐ ܬܡܐ ܠܕܗܝ ܕܘܟܬܐ ܕܐܝܬ ܓܘܗ ܓܪ̈ܡܐ ܕܩܕܝܫ̈ܐ ܘܡܪ̈ܓܢܝܬܐ ܕܩܕܝܫ̈ܐ، ܝܢ ܒܝܗܒܬ ܗܘܐ ܚܕܟܡܐ ܙܘܙ̈ܘܟ ܩܐ ܥܕܬܐ، ܝܢ ܒܝܗܒܬ ܗܘܐ ܐܪܥܬܐ ܩܐ ܥܕܬܐ ܕܝܗܘܐ ܢܦܝܠܐ ܩܕ ܓܡܥܝ ܗܘܐ ܙܘܙ̈ܐ، ܘܒܥܝ ܓܪܘܣܐ ܗܘܐ ܥܕܬܐ ܩܬܘܠܝܩܝܬܐ ܗܕܟܐ. So ܒܝܗܒܬ ܗܘܐ ܚܕܟܡܐ ܡܢ ܙܘܙ̈ܘܟ، ܚܪܬܐ ܒܝܗܒܝ ܠܘܟ ܡܢ ܕܐܘܐ ܐܫܛܪܐ ܕܦܘܚܠܐ. ܘܟܠܝܬܐ ܝܠܗ ܐܗܐ ܐܫܛܪܐ ܕܦܘܚܠܐ ܩܐ ܟܡܐ ܝܠܗ؟ ܩܐ 20، ܩܐ 50، ܩܐ 100 ܟܠܝܬܐ ܝܠܗ. ܩܐ 100 ܫܢ̈ܐ، ܩܐ 20 ܫܢ̈ܐ، ܩܐ 50 ܫܢ̈ܐ، ܩܐ ܟܡܐ ܝܠܗ ܒܫܩܠܐ ܐܗܐ ܐܫܛܪܐ ܕܦܘܚܠܐ؟ ܟܡܐ ܫܢ̈ܐ ܦܝܫܐ ܓܘ ܕܗܝ purgatory، ܓܘ ܕܗܝ مطهر ܕܢܘܪܐ. ܐܘܦ ܙܐ ܡܕܟܘܪܝ، actually ܡܕܟܘܪܝ ܝܠܗ temple، معبد ܕܗܢܕܘܣ ܠܐܟܐ، ܒܬ ܐܙܠܬ ܐܝܬܠܗܘܢ منيو ܕܨܠܘܬܐ، ܒܝܗܒܬ 20 ܕܘܠܪ̈ܐ ܒܨܠܐ ܠܘܟ ܨܠܘܬܐ ܩܐ 20 ܕܘܠܪ̈ܐ، 50 ܕܘܠܪ̈ܐ ܒܝܗܒܐ ܠܘܟ ܨܠܘܬܐ ܩܐ 50 ܕܘܠܪ̈ܐ، ܒܝܗܒܬ 100 ܕܘܠܪ̈ܐ، ܐܝ ܒܘܪܟܬܐ ܒܘܫ ܪܒܐ ܝܠܗ. So ܐܦܢ ܠܕܗܘ ܗܘܢܐ ܝܗܘܐ ܒܓܘܓܐ. ܗܕܟܐ ܐܘܦ ܙܐ ܐܚܘܢܝ، ܠܐ ܐܚܟܝ ܡܨܬ ܙܒܢܬ ܩܐ ܓܢܘܟ ܐܢܝ check ܕܦܘܚܠܐ، ܐܠܐ ܡܨܬ ܐܘܦ ܩܐ ܐܢܫ̈ܐ ܕܝܢܐ ܥܙܝܙ̈ܐ ܕܠܒܘܟ ܙܒܢܬ ܠܗܘܢ check، ܡܐܟ gift card ܡܨܬ ܝܗܒܬ ܠܗܘܢ. ܗܘ ܕܫܘܢܝ ܠܗ ܡܢ ܚܝ̈ܐ. ܓܘ ܥܕܢܐ ܕܦܠܫܐ ܕحروب الصليبية ܩܪܐ ܠܗܘܢ، ܕܦܠܫܐ ܕܩܝܡ ܠܗܘܢ ܟܠ ܡܠܟ̈ܐ ܕܒܥܝ ܐܙܠܝ ܫܩܠܝ ܗܘܘ ܠܗ Jerusalem، ܐܢܝ ܡܠܟ̈ܐ ܕEngland ܝܠܗܘܢ ܘܦܪܢܓܝܐ ܘܐܢܝ ܟܠܗ. ܐܢܫ̈ܐ ܐܢܝ clergy ܡܘܦܠܚܐ ܠܗܘܢ ܐܢܝ عقيدة المطاهر ܘܐܢܝ check ܕܦܘܚܠܐ ܩܡܘ، ܐܢܝ ܩܪܐ ܠܗܘܢ ܒܝܗ ܘܐܡܪܐ ܝܠܗ ܟܠ سرباز، ܝܥܢܝ ܟܠ جندي، ܝܥܢܝ ܟܠ soldier ܕܡܘܕܐ ܘܬܘܒ ܘܐܙܠ ܦܠܫܐ ܒܘܬ ܚܛܪ ܘܝܗܒܠ ܚܝܘܬܗ، ܒܝܗܒܝ ܠܗ ܚܕ check ܕܦܘܚܠܐ. ܘܒܣܒܒ ܐܗܐ check ܐܢ ܡܝܬ ܠܗ ܓܘ ܕܗܘ ܦܠܫܐ، ܠܐ ܥܒܪ ܓܘ purgatory، ܓܘ مطهر، ܐܠܐ ܦܝܕ ܡܢܗ ܩܐ ܦܪܕܝܣܐ right away. ܕܐܝ ܕܐܟܝ ܐܡܪܝ ܠܗ ܗܝ free pass ܒܝܗܒܝ ܗܘܘ ܠܗ. So ܒܕܗܝ حجة، ܒܣ ܒܫܡܐ ܕܕܝܢܐ، ܩܡ ܠܗܘܢ ܪܒܐ ܐܢܫ̈ܐ ܥܒܪܐ ܓܘ ܕܐܢܝ ܣܪ̈ܒܙܐ ܘܓܘ ܚܝܠܘ̈ܬܐ ܕܗܘܝ ܓܘ ܩܘܫܢ ܐܢܝ ܕܝܗܘܘ ܒܩܪܝܐ ܓܢܗ ܨܠܝܒܝ̈ܐ، صليبيين. ܩܡܘ؟ ܕܐܙܠܝ ܗܘܘ ܦܪܩܝ ܗܘܘ ܠܗ Jerusalem ܡܢ ܐܝܕܐ ܕܬܘܪܟܝܐ ܘܡܫܠܡܢ̈ܐ ܘܐܢܝ. ܘܚܕ ܡܢ ܗܓܬܐ ܕܩܡ ܡܦܠܚܝ ܠܗ ܐܝܟ ܕܐܡܝܪܢ clergy ܕܝܗ ܝܗܘܐ ܐܗܐ، ܕܝܗܘܐ ܐܡܝܪܗ ܐܢ ܐܙܠܬ ܕܒܚܬ ܠܗ ܓܢܘܟ ܘܡܘܕܝܬ ܘܦܝܫܬ ܩܛܝܠܐ ܒܘܬ ܚܛܪ ܕܡܢܕܝ ܕܥܒܕܐ ܝܠܗ ܦܠܫܐ ܩܕܝܫܐ، ܗܝܟ ܝܘܡܐ ܡܪܢ ܠܐ ܝܠܗ ܛܠܝܒܐ ܗܘ ܦܠܫܐ، ܐܡܪܐ ܒܬ ܥܒܪܬ ܡܢ purgatory. ܚܪܬܐ ܐܝܢ ܦܪܩ ܠܗ ܐܬܐ ܠܗ ܡܢܕܪܫ ܐܢܝ clergy ܕܝܗ، ܐܢܝ ܩܫ̈ܐ ܘcardinal ܕܝܗ، ܡܘܝ ܠܗܘܢ ܐܢܝ forgiveness checks، ܝܢ صكوك الغفران، ܘܐܡܝܪܗ ܟܠ ܕܩܐܡ ܕܒܢܐ ܥܕܬܐ ܝܢ hospital ܝܢ ܚܕ ܕܘܟܬܐ، ܚܕ مدرسة، ܒܬ ܝܗܒܝ ܠܗܘܢ ܐܢܝ، ܒܬ ܝܗܒܝ ܠܗ ܚܕ ܡܢ ܕܐܢܝ صكوك الغفران. ܘܐܗܐ صكوك الغفران ܩܐ ܡܣܟܢ̈ܐ ܩܕܡܝܬܐ ܠܐ ܝܗܒܝ ܗܘܘ ܠܗܘܢ ܚܘܪܝ، ܐܠܐ ܓܪܓ ܬܘܒܐ ܘܡܘܕܝ ܗܘܘ. ܐܝܢܐ ܚܪܬܐ ܚܙܐ ܠܗܘܢ، ܩܡ ܠܗܘܢ ܦܠܘܝܐ ܩܐ ܟܠܗ ܐܢܝ صكوك الغفران، ܐܢܝ free pass، forgiveness pass. ܘܚܪܬܐ Pope ܕܝܗ ܥܕܢܗ he supported ܩܡܘ؟ ܩܕ ܓܡܥܝ ܗܘܘ ܒܘܫ ܪܒܐ ܙܘܙ̈ܐ. ܐܝܓܗ ܕܫܢܬܐ ܕ1513، ܚܡܫܐ ܫܢ̈ܐ ܡܢ ܩܕܡ ܕܫܪܝ ܗܘܐ Martin Luther ܒrevolution ܕܝܗ، ܬܒ ܠܗ Pope Leon ܕ10 ܥܠ ܟܘܪܣܝܐ ܕܝܢܐ ܒܩܪܝܐ ܐܢܝ ܕܡܪܝ ܦܛܪܘܣ، ܗܘ ܕܝܗܘܐ ܡܢ ܚܕ ܟܠܦܬ ܪܒܐ ܕܘܠܬܡܢܕ، ܘܚܝܐ ܠܗ ܚܝܘܬܐ ܪܒܐ ܒܣܝܡܬܐ ܘܡܒܘܪܟܬܐ، ܚܝܘܬܐ ܕܚܕ ܕܘܠܬܡܢܕ ܡܪܐ ܙܘܙ̈ܐ، wealthy. ܗܘ ܕܡܚܒ ܗܘܐ ܪܒܐ art ܘܒܢܝ ܗܘܐ ܘܡܕܪܙ ܗܘܐ، ܩܡ ܠܗ ܒܥܝ ܡܕܪܙ ܗܘܐ ܠܗ cathedral ܕܡܪܝ ܦܛܪܘܣ ܫܠܝܚܐ ܕܝܠܗ ܓܘ ܪܘܡܐ ܕܝܘܡ ܝܘܡܐ، ܠܐ ܡܘܫܟܚ ܠܗ ܙܘܙ̈ܐ ܡܠܝܢ̈ܐ، ܚܫ ܠܗ ܐܡܝܪܗ ܘܦܘܠܛ ܠܗ ܚܕ ܦܘܩܕܢܐ ܚܕܬܐ، March 31، 1515، ܘܐܡܝܪܗܘܢ ܒܩܝܡܝ ܫܪܝ ܙܒܘܢ̈ܐ ܡܢܕܪܫ ܡܢ ܕܐܢܝ صكوك الغفران، ܡܢ ܕܐܢܝ ܐܫܛܪ̈ܐ ܕܦܘܚܠܐ، ܐܫܛܪ̈ܐ ܕܦܘܚܠܐ ܩܐ ܟܠ ܕܒܥܐ. ܘܪܒܐ ܡܢ ܐܢܫ̈ܐ ܩܡ ܠܗܘܢ ܕܪܩܘܒܠ ܕܝܗ، ܐܠܐ ܡܘܫܟܚ ܠܗ ܚܕ ܡܢ ܟܪܕܝܢܠ̈ܐ ܕܓܘ Germany ܝܗܘܐ، ܫܡܗ ܝܗܘܐ Albert، ܪܫܐ ܕܐܦܣܩܘܦܐ ܕܡܝܢܣܝ، ܗܘ ܕܡܛܝ ܠܗ ܪ̈ܫܢܐ ܬܠܬܐ parishes ܝܗܘܐ. ܘܐܘܦ ܗܘ ܡܛܝ ܗܘܐ ܠܗ ܠܕܪܓܘܬܐ ܕܝܗ، ܒܕܪܓܝܘܬܐ ܕܝܗ ܫܩܝܠܐ ܗܘܐ ܠܗ ܒܙܘܙ̈ܐ ܕܝܗܘܐ ܗܘܐ رشوة. ܐܘܦ ܗܘ ܐܠܒܪܬ ܣܢܝܩܐ ܗܘܐ ܪܒܐ ܙܘܙ̈ܐ ܘܪܒܐ ܕܝܢܢ̈ܐ ܝܗܘܘ ܩܐ ܒܢܟ̈ܐ، Pope ܘܐܗܐ cardinals ܫܘܪܐ ܠܗܘܢ ܒܕܐܗܐ ܙܒܢܬܐ ܕܐܫܛܪ̈ܐ ܕܦܘܚܠܐ ܘܓܡܥ ܠܗܘܢ ܪܒܐ ܙܘܙ̈ܐ. ܘܡܘܬܒ ܠܗܘܢ ܩܐܠܗ ܚܕ ܓܪܓܐ ܐܝܡܢ ܦܠܚܝ ܗܘܘ ܠܗ ܐܝܓܗ ܓܡܥܝ ܗܘܘ، ܒܐܡܪܐ ܝܢܐ ܐܝܟ ܕܝܠܗ ܟܬܝܒܐ ܐܘܦ ܬܫܥܝܬܐ ܟܬܝܒܬܐ ܝܠܗ، ܒܐܡܪܐ ܐܢ ܙܘܙ̈ܐ ܕܨܠܐ ܓܘ ܕܗܝ ܨܢܕܘܩܐ ܒܕܗܝ ܪܘܦܦܐ، ܗܝ ܓܢܐ ܕܝܠܗ ܓܘ purgatory، ܟܐ ܦܪܚܐ ܠܫܡܝܐ، ܦܠܛܐ. ܝܥܢܝ ܐܢܬ ܝܗܒܝܬ ܪܦܘܝܬ ܙܘܙܘܟ ܠܐܟܐ ܘܓܡܘܥܝܬ ܘܒܫܩܠܬ ܡܢ ܕܐܢܝ صكوك الغفران ܐܫܛܪ̈ܐ، ܗܝ ܓܢܐ ܕܝܠܗ ܓܘ purgatory ܠܥܠ، ܐܝܢ ܒܫܪܝܘܬ ܚܪܬܐ ܝܠܗ ܗܘܝܐ، ܐܚܪܢܐ ܐܙܕ ܝܠܗ ܗܘܝܐ، ܦܠܛܐ ܝܠܗ ܡܢ purgatory ܘܓܘܢܓܪܐ ܕܢܘܪܐ ܕܝܗ ܬܡܐ. ܒܚܫܐ ܝܠܗ ܠܦܪܕܝܣܐ. ܐܢܝ purgatory ܘcheck of forgiveness ܕܝܗܘܐ ܥܒܕܐ ܘܫܘܠܛܢܘܬܐ ܕPope، ܪܫܢܘܬܐ ܘܫܘܠܛܢܘܬܐ ܕPope، ܕܝܢܐ ܐܢܝ ܒܩܪܝܐ ܒܝܗ، ܘܣܚܒܪܬܐ ܘܚܫܬܐ ܘܥܒܕܬܐ ܕزيارات ܩܐ ܕܐܢܝ ܕܘܟܢ̈ܐ ܕܓܪ̈ܡܐ ܕܩܕܝܫ̈ܐ ܕܝܡܝ ܝܘܡܬܗ ܩܕ ܐܚܟܝ ܓܡܥܝ ܙܘܙ̈ܐ، ܥܒܝܕ ܠܗ ܪܒܐ ܟܪ ܠܡܪܬܝܢ ܠܘܬܪ ܕܝܗܘܐ ܚܕ ܪܒܢ ܐܘܓܘܣܛܝܢܝܐ. ܘܫܘܪܐ ܠܗ ܐܗܐ ܐܢܫܐ ܦܠܫܐ ܕܪܩܘܒܠ ܕܐܢܝ صكوك الغفران ܓܘ ܕܗܝ ܡܠܦܢܘܬܐ ܩܕܡܝܬܐ ܕܫܢܬܐ 1517، ܐܟܬܘܒܪ 31. ܐܬܝ ܗܘܐ ܪܡܫܐ ܕܥܐܕܐ ܕܩܕܝܫ̈ܐ ܩܪܐ، ܩܪܐ ܠܗ Halloween ܐܢܝ. ܐܝܓܗ ܕܐܬܐ ܠܗܘܢ ܐܠܦܝ̈ܐ ܡܢ ܟܠ ܕܘܟܢ̈ܐ ܠcathedral ܕWittenberg، ܩܕ ܫܩܠܝ ܗܘܘ ܡܢ ܕܐܢܝ check ܕܦܘܚܠܐ، ܡܪܬܝܢ ܠܘܬܪ ܗܝ ܥܕܢܐ ܫܩܠ ܠܗ ܦܪܣܬ ܘܡܘܬܒ ܠܗ ܠܘܚܐ ܕܝܗ ܥܠ ܬܪܥܐ ܕcathedral، ܐܝ ܕܐܝܬ ܗܘܐ ܓܘܗ 95 ܦܘܩܕܢ̈ܐ ܒܛܠܒܐ ܝܗܘܐ ܕܪܩܘܒܠ ܕܐܢܝ check ܕܦܘܚܠܐ ܘܡܢܕܝܢ̈ܐ ܐܚܪ̈ܢܐ ܕܦܝܫܝ ܗܘܘ ܡܘܕܪܙܐ. ܘܩܡ ܟܬܒ ܠܗ ܗܝ ܠܘܚܐ ܕܝܗ ܝܢ ܗܝ ܘܪܩܐ ܕܝܗ ܒܠܫܢܐ ܠܬܝܢܝܐ. ܩܡܘ؟ ܣܒܒ ܩܐ ܛܝܦܐ ܠܐ ܦܪܡܝ ܗܘܐ ܠܗ، ܣܒܒ ܐܗܐ ܠܫܢܐ ܠܬܝܢܝܐ ܟܠܗ ܛܝܦܐ ܠܐ ܗܡܙܡ ܗܘܐ، ܣܒܒ ܓܘ Germany ܝܗܘܐ ܐܝܐ ܟܠܗ، so ܛܝܦܐ ܗܡܙܡ ܗܘܐ ܒܠܫܢܐ ܓܪܡܢܝܐ ܒܥܕܢܗ. ܐܝܢܐ ܡܪܬܝܢ ܠܘܬܪ ܚܪܬܐ ܥܘܓܒ ܠܗ ܐܝܓܗ ܕܚܙܝܐ ܠܗ ܐܢܝ ܦܘܩܕܢ̈ܐ ܕܝܗ ܦܝܫ ܠܗܘܢ ܬܘܪܓܡܐ ܠܠܫܢܐ ܓܪܡܢܝܐ، ܘܠܫܢܐ ܐܚܪܢܐ ܦܝܫ ܠܗܘܢ ܛܒܝܥܐ ܘܦܪܣ ܠܗܘܢ ܓܘ ܟܠܗ German. ܡܢܕܝ ܩܕܡܝܐ، ܚܕ ܡܢ ܦܘܩܕܢ̈ܐ ܛܠܒ ܠܗ ܡܪܬܝܢ ܠܘܬܪ، ܒܐܡܪܐ ܦܘܚܠܐ ܟܐ ܗܘܐ ܒܐܘܪܚܐ ܕܬܝܒܘܬܐ، ܘܐܝܐ ܪܒܐ ܕܘܙ ܝܠܗ. ܠܝܬ ܦܘܚܠܐ ܕܠܐ ܬܝܒܘܬܐ. ܐܡܝܪܗ ܡܪܢ ܬܘܒܘܢ ܘܗܡܢܘܢ ܒܐܘܢܓܠܝܘܢ. ܡܪܢ ܐܡܝܪܗ ܙܐ ܐܢ ܠܐ ܬܘܒܝܬܘܢ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܕܐܝܬܘܢ so ܬܝܒܘܬܐ ܝܗܘܐ ܐܢܢܩܝܬܐ، ܗܝ step ܩܕܡܝܬܐ ܕܡܫܝܚܝܐ ܩܪܒܢ ܗܘܐ، ܩܕ ܗܘܐ ܡܫܝܚܝܐ ܓܪܓ ܬܘܒ ܗܘܐ، ܡܘܕܝ ܗܘܐ ܒܡܪܢ ܝܫܘܥ ܡܫܝܚܐ، ܘܚܪܬܐ ܒܩܒܠ ܗܘܐ ܡܥܡܘܕܝܬܐ. ܘܐܗܐ ܡܢܕܝ ܡܘܟܪܙ ܠܗ ܡܪܬܝܢ ܠܘܬܪ ܒܫܪܝܬܐ. ܚܪܬܐ ܐܢ ܕܒܬܪ ܐܬܐ ܠܗܘܢ ܡܘܚܪܒܐ ܠܗܘܢ ܙܐ. ܡܢܕܝ ܬܪܝ، ܐܡܝܪܗ ܡܘܬܒ ܠܗ ܚܕ ܦܘܩܕܢܐ، ܗܘ ܕܝܠܗ ܦܘܩܕܢܐ ܡܢ 1 ܠ29، ܒܐܡܪܐ ܝܠܗ ܩܐ Pope ܠܝܬ ܠܗ ܗܝܟ ܫܘܠܛܢܘܬܐ ܥܠ ܐܢܫ̈ܐ ܕܝܢܐ ܫܘܢܝܐ ܡܐܟܐ. ܝܥܢܝ Pope ܠܝܬ ܠܗ ܗܝܟ ܚܝܠܐ ܕܦܠܛ ܠܗ ܗܘ ܐܢܫܐ ܕܝܠܗ ܫܘܢܝܐ ܡܐܟܐ ܡܢ ܐܝܟܐ ܕܝܠܗ. ܐܚܪܢܐ، ܒܬܪ ܕܐܚܢܢ ܗܝ ܟܥܕܬܐ ܫܠܝܚܝܬܐ ܗܡܢܚ ܒܬܪ ܕܝܠܗ ܡܝܬܐ ܐܚܪܢܐ ܠܝܬ ܠܗ، ܐܚܢܢ ܠܝܬ ܠܢ ܗܝܟ ܫܘܠܛܢܐ ܕܥܒܕܚ ܩܐܠܗ ܚܕ ܡܢܕܝ، ܫܒܘܩ ܡܢ ܨܠܚ. ܐܚܢܢ ܒܨܠܚ ܒܛܠܒܚ ܡܪܝܐ ܐܠܗܐ ܐܝܟ ܕܗܡܫܐ ܨܠܚ ܩܐ ܒܘܬ ܚܛܪ ܕܡܣܟܢ̈ܐ ܘܡܪ̈ܥܢܐ ܕܡܪܢ ܒܣܡ ܠܗܘܢ ܘܗܝܪ ܠܗܘܢ، ܨܠܚ ܒܘܬ ܚܛܪ ܕܐܚܘܢܐ ܦܠܛ ܠܗ، ܐܝܢ ܟܠܝܬܐ ܝܠܗ ܟܣ ܡܪܢ ܝܘܡܐ ܐܚܪܝܐ، ܐܚܟܝ ܐܠܢ ܛܠܒܚ ܪ̈ܚܡܐ، ܐܚܟܝ ܦܠܛܬܐ ܡܢ ܕܗܝ ܕܘܟܬܐ، ܡܢ ܒܬܪ ܡܘܬܐ، ܐܚܪܢܐ ܠܝܬ ܬܝܒܘܬܐ، ܗܝ ܓܢܐ ܠܝܬ ܠܗ ܦܝܫܐ ܐܚܪܢܐ ܫܘܦܐ ܕܬܘܒܐ، ܐܠܐ ܒܣܦܪܐ ܝܠܗ ܠܝܘܡܐ ܕܕܝܘܢ ܘܠܪ̈ܚܡܐ ܕܡܪܝܐ ܒܝܘܡܐ ܐܚܪܝܐ. ܚܪܬܐ ܗܘܡܙܡ ܠܗ ܥܠ ܕܐܢܝ ܕܝܗܘܘ ܦܠܚܐ ܒܝܫܬܐ، ܒܗܓܬ ܕܐܢܝ ܕܝܗܘܘ ܒܩܢܝܐ check ܕܦܘܚܠܐ كامل. ܝܥܢܝ ܡܘ؟ ܝܥܢܝ ܒܚܫܒܐ ܐܝܬ ܗܘܐ ܐܢܫ̈ܐ ܥܬܝܪ̈ܐ ܡܪܐ ܙܘܙ̈ܐ ܙܒܢܐ ܝܗܘܐ check ܕܦܘܚܠܐ ܩܐ 50 ܫܢ̈ܐ. ܓܘ ܕܐܢܝ 50 ܫܢ̈ܐ ܟܐ ܦܠܚܝ ܗܘܘ ܠܗܘܢ ܦܘܠܚܢܐ ܕܒܝܫܬܐ ܟܠܗ. ܝܥܢܝ ܥܒܕܝ ܗܘܘ ܗܘ ܡܢܕܝ ܒܘܫ ܚܪܒܐ، ܙܢܝܘܬܐ، ܕܘܓܠܐ، ܪܘܝܘܬܐ، ܒܗܓܬ ܕܐܝܬ ܠܗܘܢ صكوك الغفران. ܝܥܢܝ ܐܝܬ ܠܗܘܢ check ܕforgiveness، ܗܝܟ ܡܢܕܝ ܠܐ ܗܘܐ ܠܗ. ܘܐܝܐ ܝܠܗ ܚܕ ܡܢ ܥܠܕܝܬ̈ܐ ܕܣܛܢܐ، ܡܪܬܝܢ ܠܘܬܪ ܦܠܫ ܠܗ ܕܪܩܘܒܠܗ، which is ܪܒܐ ܕܘܙ ܝܗܘܐ. ܥܒܝܕ ܠܗ ܗܫܝܪ ܠܛܝܦܐ، ܦܘܩܕܢܐ ܕܐܪܒܥܐ ܥܒܝܕ ܠܗ ܗܫܝܪ ܠܛܝܦܐ ܡܢ ܢܒܝ̈ܐ ܕܓܢܐ ܐܢܝ ܕܝܢܐ ܒܩܪܝܐ ܠܛܝܦܐ ܒܫܠܡܐ ܘܐܢܝ ܝܢܐ ܕܘܓܠܢ̈ܐ. ܘܗܝܟ ܚܕ ܡܢܗ، ܘܡܘܕܥ ܠܗ ܩܐܠܗܘܢ ܕܗܝܟ ܚܕ ܠܐ ܥܒܪ ܡܠܟܘܬܐ ܕܐܠܗܐ ܒܙܘܙ̈ܐ ܕܙܒܢ ܠܗ. ܡܠܟܘܬܐ ܕܐܠܗܐ ܠܐ ܦܝܫܐ ܙܒܢܬܐ ܒܙܘܙ̈ܐ، ܐܠܐ ܦܘܠܚܢ̈ܐ ܛܒ̈ܐ. ܡܪܝܐ ܐܠܗܐ ܝܗܒܝܢ ܝܠܗ ܙܘܙ̈ܐ ܩܕ ܗܝܪܚ ܒܝܗ. ܐܝܢܐ ܠܐ ܩܕ ܙܒܢܚ ܟܟ̈ܐ ܕܦܘܚܠܐ ܒܝܗ. ܣܒܒ ܐܗܐ ܡܢܕܝ ܠܐ ܝܠܗ ܠܚܡ. ܗܝܪ ܠܡܣܟܢܐ ܘܥܒܕ ܪ̈ܚܡܐ ܥܠ ܐܚܘܢܘܟ. ܗܝܪ ܠܥܕܬܐ ܒܝܗ. ܚܕ ܡܢ ܦܘܩܕܢ̈ܐ ܕܐܡܝܪܗ، ܙܐ ܗܘ ܕܝܠܗ ܦܘܩܕܢܐ ܕ21، ܐܡܝܪܗ ܡܪ ܠܘܬܪ ܕܪܩܘܒܠ ܕܐܢܝ ܕܝܗܘܘ ܒܩܪܝܐ ܒܟܟ̈ܐ ܕܦܘܚܠܐ، ܐܡܪܐ ܓܘ ܚܫܟܐ ܝܢܐ ܐܢܝ ܕܝܢܐ ܒܩܪܝܐ ܐܝܬ ܦܘܚܠܐ ܒܘܬ ܫܛܪ̈ܐ ܕܦܘܚܠܐ. ܐܢܝ ܫܛܪ̈ܐ ܕܦܘܚܠܐ ܕܠܐ ܡܨܝ ܦܪܩܝ ܓܢܬ̈ܐ ܘܠܐ ܦܚܠܝ ܚܛܝܬ̈ܐ، which is ܕܘܙ ܝܠܗ. ܐܘܦ ܙܐ ܐܡܝܪܗ ܓܘ ܚܫܟܐ ܝܢܐ ܐܢܝ ܕܝܢܐ ܒܚܫܒܐ ܐܢ ܙܘܙ̈ܐ ܨܠܝ ܓܘ ܨܢܕܘܩܐ ܘܟܢܟܢܝ ܓܘ ܨܢܕܘܩܐ ܕܝܢܐ ܡܩܪܘܒܐ ܓܘܗ ܩܐ ܙܒܢܝ ܠܗ ܐܢܝ ܫܛܪ̈ܐ، ܕܐܝܬ ܪܘܚܐ ܒܕܗܝ ܥܕܢܐ ܕܝܠܗ ܓܘ ܫܡܝܐ ܒܬ ܫܪܝܐ ܒܬ ܐܙܠܐ ܠܦܪܕܝܣܐ، ܗܝ ܕܝܠܗ ܓܘ purgatory ܒܬ ܦܠܛܐ ܡܢ ܬܡܐ ܘܒܬ ܐܙܠܐ ܠܫܡܝܐ. ܐܡܪܐ ܓܘ ܚܫܟܐ ܝܢܐ ܐܢܝ، which is ܐܗܐ ܡܠܦܢܘܬܐ ܐܘܦ ܙܐ ܠܐ ܝܠܗ ܟܬܒܐ ܩܕܝܫܐ. ܠܐ ܛܡܐ ܟܐ ܝܢܐ ܡܘܝܘ ܐܢܝ ܡܢܕܝܢ̈ܐ. ܘܚܕ ܡܢ ܦܘܩܕܢ̈ܐ ܕܗܘ ܕܝܠܗ 36، ܡܫܝܚܝܐ ܫܪܝܪܐ ܐܡܪܐ ܝܠܗ، ܐܘܢ ܕܫܒܩ ܚܛܝܬ̈ܐ ܒܠܒܐ ܫܡܝܛܐ ܘܦܫܡ ܥܠ ܚܛܝܬ̈ܐ ܘܠܐ ܝܠܗ ܣܢܝܩܐ ܥܠ check of forgiveness. ܐܡܪܐ ܡܫܝܚܝܐ ܫܪܝܪܐ ܗܘ ܕܒܥܐ ܦܐܫ ܦܘܚܠܐ ܚܛܝܬ̈ܐ، which is ܗܕܟܐ ܡܠܦܚ ܥܕܬܐ ܫܠܝܚܝܬܐ. ܐܡܪܐ ܡܫܝܚܝܐ ܫܪܝܪܐ ܗܘ ܕܫܒܩ ܠܗܘܢ ܚܛܝܬ̈ܐ، ܝܥܢܝ ܕܥܪ ܡܢܗ، ܐܚܪܢܐ ܠܐ ܦܠܚ ܒܝܗ، ܒܠܒܐ ܫܡܝܛܐ ܘܡܘܕܐ ܒܝܗ، ܦܐܫ ܦܘܚܠܐ. ܘܟܬܒܐ ܗܕܟܐ ܙܐ ܡܠܘܦܐ ܝܠܗ، ܐܡܪܐ ܝܠܗ ܗܘ ܕܡܘܕܐ ܘܕܥܪ ܡܢ ܚܛܝܬ̈ܐ ܦܝܫ ܫܒܝܩܐ ܝܠܗ. ܘܦܘܩܕܢܐ ܕ43 ܐܡܪܐ ܝܠܗ ܥܠ ܡܫܝܚܝܐ ܕܦܪܡܐ ܫܪܪܐ ܘܥܒܕ ܛܒܬܐ ܥܡ ܡܣܟܢ̈ܐ ܘܝܗܒܠ ܩܐ ܕܐܢܝ ܕܝܢܐ ܣܢܝܩ̈ܐ، ܐܢܝ ܪܒܐ ܒܘܫ ܨܦܝܝ ܝܢܐ ܡܢ ܙܒܢܬܐ ܕܫܛܪ̈ܐ ܕܦܘܚܠܐ. ܐܢܝ ܪܒܐ ܒܘܫ ܨܦܝܝ ܝܢܐ، ܐܡܪܐ ܝܠܗ ܡܪ ܠܘܬܪ، ܡܢ ܙܒܢܬܐ ܕصكوك الغفران. ܘܦܘܩܕܢܐ ܕ62 ܐܚܢܢ ܫܩܝܠܐ ܚܕܟܡܐ ܡܢܗ، ܐܡܪܐ ܝܠܗ ܡܪܓܢܝܬܐ ܕܝܠܗ ܓܘ ܥܕܬܐ ܠܐ ܝܢܐ ܫܛܪ̈ܐ ܕܦܘܚܠܐ ܐܝܟ clergy ܕܩܬܘܠܝܩܝ̈ܐ ܒܩܪܝܐ ܝܢܐ، ܐܠܐ ܝܠܗ ܐܘܢܓܠܝܘܢ ܘܫܦܩܬ ܕܐܠܗܐ. ܐܝ ܝܠܗ ܡܪܓܢܝܬܐ ܕܥܕܬܐ، ܐܡܝܢ، ܝܥܢܝ ܗܡܙܡܢ ܕܐܠܗܐ. ܐܝܟ ܕܚܙܐ ܠܢ ܐܚܘܢܘ̈ܬܝ، ܐܢܐ ܡܢܕܝܢ̈ܐ ܕܥܒܪ ܓܘ ܥܕܬܐ ܩܬܘܠܝܩܝܬܐ ܪܒܐ ܡܦܫܡܢܐ ܝܗܘܐ ܕܫܒܝܩ ܠܗܘܢ ܐܗܐ ܫܠܦܐ ܗܘܐ ܡܢ ܒܬܪ ܕܐܢܝ ܡܠܦܢܘܝܬ̈ܐ ܕܝܗܝ، ܕܟܠ ܝܘܡ ܕܝܗܘܐ ܡܙܝܘܕܐ ܡܢܗ ܘܒܬܠܩܐ ܝܗܘܐ ܛܝܦܐ ܘܒܙܠܡܐ ܝܗܘܐ ܠܛܝܦܐ. ܡܪܢ ܗܡܫܐ ܦܪܝܫ ܠܗ ܒܝܢ ܦܘܠܚܢܐ ܕܐܠܗܐ ܘܦܘܠܚܢܐ ܕܚܘܟܡܐ. ܡܢ ܗܕܟܐ ܐܡܝܪܗ ܗܒܠܘܢ ܩܣܪ ܩܐ ܩܣܪ ܘܕܐܠܗܐ ܩܐ ܐܠܗܐ. ܢܦܠ ܠܗ ܥܕܬܐ ܩܬܘܠܝܩܝܬܐ ܓܘ ܕܐܗܐ ܚܠܛܐ ܕܓܡܥ ܠܗ ܒܝܢ ܚܘܟܡܐ ܐܪܥܢܝܐ ܘܚܘܟܡܐ ܫܡܝܢܝܐ ܡܘܕܠܐ، ܘܡܘܬܝ ܠܗ ܗܓܬܐ ܩܕ ܓܡܥ ܗܘܐ ܙܘܙ̈ܐ ܒܝܗ. ܘܩܐ ܕܐܢܝ ܕܩܝܡܝ ܗܘܘ ܕܪܩܘܒܠ ܕܥܕܬܐ ܩܬܘܠܝܩܝܬܐ ܥܕܢܐ ܦܝܫܝ ܗܘܘ ܬܘܠܡܐ ܣܒܒ ܐܝܬ ܠܗܘܢ ܚܝܠܐ. ܡܢܕܝ ܬܪܝ ܚܙܐ ܠܢ ܝܗܘܐ ܚܪܘܬܐ ܕܢܦܠ ܗܘܐ ܠܗ ܓܘ clergy ܕܥܕܬܐ ܩܬܘܠܝܩܝܬܐ. ܐܠܐ ܐܝܬ ܗܘܐ ܗܠܐ ܠܐ ܝܗܘܐ ܟܠܗ clergy ܚܪܝܒܐ، ܐܝܬ ܗܘܐ ܚܕܟܡܐ ܡܢܗ ܗܠܐ ܛܒܐ ܘܒܚܝܐ ܗܘܐ ܒܚܝܘܬܐ ܕܩܕܝܫܘܬܐ. ܘܡܗܘܡܢ̈ܐ ܪܚܩܐ ܝܗܘܘ ܡܢ ܕܐܢܝ ܒܛܠܘܝܬ̈ܐ ܕܝܗܘܐ ܗܘܝܐ، ܡܐܟ ܪܒܢ̈ܐ ܕܝܗ ܘܝܚܝܕܝ̈ܐ ܕܝܗ ܘܡܗܘܡܢ̈ܐ ܕܝܗ، ܘܐܝܬ ܗܘܐ ܩܕܝܫ̈ܐ ܘܐܝܬ ܗܘܐ clergy ܙܐ ܩܕܝܫ̈ܐ. So ܠܐ ܝܗܘܐ ܟܠ، ܐܝܬ ܗܘܐ ܐܢ ܪܫܢܘܬܐ ܪܒܐ ܡܢܗ ܕܝܗܘܐ ܚܪܝܒܐ ܘܢܦܝܠܐ ܗܘܐ ܒܬܪ ܕܐܗܐ. ܘܚܙܐ ܠܢ ܐܘܦ ܙܐ ܚܕ ܡܢ point ܝܗܘܐ ܚܫܝܡܘܬܐ ܕܛܝܦܐ ܒܕܗܝ ܥܕܢܐ ܕܠܐ ܝܕܥܝ ܗܘܘ ܗܡܙܡܢ ܕܐܠܗܐ ܣܒܒ ܟܗܢ̈ܐ ܕܝܗ ܚܕܟܡܐ ܡܢܗ، cardinal ܕܝܗ ܒܠܝܓܐ ܝܗܘܐ ܒܓܡܥܬܐ ܕܕܘܠܬܐ ܘܙܒܢܬܐ ܕصكوك الغفران ܘܒܙܒܢܐ ܐܪ̈ܥܬܐ ܘܓܪܘܣܐ cathedral ܕܡܪܝ ܦܛܪܘܣ ܘܡܕܪܘܙܐ ܘܡܙܝܘܕܐ ܓܘܗ ܫܟܠܐ ܘܫܦܪܘܢܐ. ܘܚܙܐ ܠܢ ܐܝܟ ܕܐܡܪܝ، ܘܦܪܣܒܝܬܪ̈ܝܐ ܙܐ ܡܘܕܝ ܕܥܕܬܐ ܩܬܘܠܝܩܝܬܐ ܗܝܟ ܝܘܡܐ ܠܐ ܝܠܗ ܕܒܝܪܬܐ ܟܬܒܐ ܩܕܝܫܐ، ܘܐܡܝܪܬܐ ܕܗܝܟ ܚܕ ܠܝܬ ܠܗ ܚܩܘܬܐ ܕܩܪܐ ܟܬܒܐ ܩܕܝܫܐ ܘܦܫܩ ܠܗ. ܐܠܐ ܐܝܟ ܕܐܡܝܪܗ ܐܢܝ ܕܟܬܒܐ ܩܕܝܫܐ ܐܣܝܪܐ ܝܠܗ ܒܫܫܠܝܬ̈ܐ، ܗܝܟ ܚܕ ܠܝܬ ܠܗ ܚܩܘܬܐ ܕܦܬܚ ܠܗ. ܐܠܐ ܐܝܬ ܗܘܐ ܚܩܘܝܬ̈ܐ ܟܠ ܕܒܥܝ ܗܘܐ ܩܪܝ ܗܘܐ، ܠܝܦ ܗܘܐ، ܕܡܨܝ ܗܘܐ ܦܬܚ ܗܘܐ ܠܗ ܟܬܒܐ ܩܕܝܫܐ ܘܠܝܦ ܗܘܐ ܡܢ ܓܡܗ. So ܐܗܐ ܡܢܕܝ ܕܚܕܟܡܐ ܦܠܛܐ ܠܗ ܒܬܪ ܥܕܬܐ ܩܬܘܠܝܩܝܬܐ ܠܝܬ ܗܘܐ ܠܗ ܚܩܘܬܐ ܕܚܕ ܡܗܘܡܢܐ ܕܫܩܠ ܗܘܐ ܟܬܒܐ ܩܕܝܫܐ ܘܩܪܝ ܗܘܐ، ܝܗܘܐ ܚܕ ܡܠܦܢܘܬܐ ܠܐ ܕܘܙ ܘܠܐ ܣܪܣܬ. ܘܩܕܡ ܡܪܬܝܢ ܠܘܬܪ ܐܬܝ ܗܘܐ ܦܠܝܛ ܗܘܐ ܠܗ ܚܕ ܟܬܒܐ ܩܕܝܫܐ ܒܠܫܢܐ ܓܪܡܢܝܐ ܒܫܢܬܐ 1466 ܓܘ ܡܕܝܢܬܐ ܕStrasbourg، ܐܬܝ ܝܠܗ ܓܘ German. ܐܝܟܐ ܗܠ ܕܩܕܡ ܡܪܬܝܢ ܠܘܬܪ ܗܘܝ ܗܘܐ ܒܪܒܐ. ܡܢ ܗܕܟܐ ܐܚܘܢܘ̈ܬܝ، ܡܢܕܝ ܕܥܒܝܕ ܠܗ effect ܕܫܪܝܐ ܗܘܐ ܐܗܐ ܙܘܥܐ ܦܪܘܬܣܬܢܝܐ، ܝܢ حركة البروتستانتية، ܝܗܘܐ ܐܢ ܩܕܡܝܐ ܝܗܘܐ ܐܢܝ ܡܢܕܝܢ̈ܐ ܕܥܕܬܐ ܩܬܘܠܝܩܝܬܐ ܕܝܘܢ ܦܠܛܐ ܓܘܗ. ܘܚܪܬܐ ܒܬ ܐܬܚ ܚܙܚ ܒܚܝܠܐ ܕܐܠܗܐ ܩܐ ܠecture ܕܐܬܝܐ ܡܘܕܝ ܝܗܘܐ، ܘܕܐܟܝ ܫܘܪܐ ܠܗ ܡܪܬܝܢ ܠܘܬܪ ܘܡܘ ܥܒܝܕ ܠܗ ܡܪܬܝܢ ܠܘܬܪ، ܘܕܐܟܝ ܫܘܪܐ ܠܗ ܐܗܐ ܙܘܥܐ ܦܪܘܬܣܬܢܛܝܐ ܡܟܪܘܙܐ ܘܓܡܘܥܐ ܓܢܬ̈ܐ ܘܕܐܟܝ ܦܪܣܐ. ܒܗܝܒܝ ܝܘܢ ܐܢܝ ܡܠܦܢܘܝܬ̈ܐ ܕܗܘܝ ܩܐ ܝܘܬܪܢܐ ܐܚܘܢܘ̈ܬܝ، ܐܚܢܢ ܠܐ ܝܘܚ ܥܒܕܐ ܘܠܐ ܝܘܚ ܡܠܘܦܐ ܘܠܐ ܝܘܚ ܡܟܪܘܙܐ، ܐܝܐ ܝܠܗ ܬܫܥܝܬܐ ܩܐ ܡܠܦܢܘܬܐ ܩܕ ܝܕܥܚ ܘܝܠܦܚ ܡܢܗ، ܩܕ ܠܐ ܢܦܠܚ ܓܘ ܚܠܛܐ، especially clergy ܕܝܢ ܘܪܥܝܐ ܕܝܢ، ܕܗܘܐ ܓܘܢ ܫܠܦܐ ܡܢ ܣܒܒ ܕܐܢܝ ܡܢܕܝܢ̈ܐ ܕܝܘܚ ܒܚܙܝܐ. ܐܝܢܐ ܩܐ ܝܘܬܪܢܐ ܠܐ ܝܢܐ ܩܐ ܡܣܠܝܬܐ، ܐܠܐ ܐܚܢܢ ܐܝܬܠܢ ܚܘܒܐ ܓܘܪܐ ܩܐ ܥܕܬܐ ܩܬܘܠܝܩܝܬܐ ܘܩܐ ܟܠܗ ܐܚܘܢܘ̈ܬܐ ܡܫܝܚܝ̈ܐ ܒܡܪܢ. ܘܒܗܝܒܝ ܝܘܚ ܐܢܝ ܕܦܠܛ ܠܗܘܢ ܡܢ ܥܕܬܐ ܫܠܝܚܝܬܐ ܒܕܥܪܝ ܠܥܕܬܐ ܫܠܝܚܝܬܐ ܝܡܝܬܐ. ܣܒܒ ܥܕܬܐ ܕܡܫܝܚܐ ܠܐ ܝܠܗ ܟܠܝܬܐ ܠܚܕ ܦܪܨܘܦܐ ܘܠܬܪܝ. ܥܕܬܐ ܕܡܫܝܚܐ ܐܘܢ ܝܡܪܝ ܠܗ، ܐܘܢ ܝܠܗ ܪܥܝܐ ܛܒܐ ܘܬܓܒܪܐ. ܡܪܢ ܒܪܟ ܠܘܟܘܢ، ܢܛܪ ܠܘܟܘܢ، ܗܘܐ ܥܡܘܟܘܢ. ܐܡܝܢ.